ມາດູຝຣັ່ງຕ່າງຊາດ ນັ່ງເຮືອຂ້າມຟາກຢູ່ໄອຄອນສະຫຍາມນີ້ທ່ານຜູ້ຊົມ, ເຮືອຂ້າມຟາກໄອຄອນສະຫຍາມເດີທ່ານຜູ້ຊົມເດີ. ດູ ດູ ເຂົາເຈົ້າເດີນມາກັນເຍອະມາກເລີຍ ຊາວຍີ່ປຸ່ນດ້ວຍ. ເຮືອຂ້າມຟາກໄອຄອນສະຫຍາມໄປສາທອນ. ໂອ້ໂຫ ເຍອະມາກໆເລີຍ ເຍອະຈິງໆ. ດູ ດູ ມື້ນີ້ກໍເປັນວັນຈັນເດີທ່ານຜູ້ຊົມເດີ ວັນທີ 2. ໂອ້ໂຫ ເດີນຂຶ້ນກັບເດີນລົງເປັນຂະບວນເລີຍທ່ານຜູ້ຊົມ. ໂອ້ ວັນນີ້ທຳໄມເຍອະມາກເລີຍ ເຍອະຈິງໆ. ເປັນຂະບວນເລີຍ. ໂອ້ໂຫ ເຮືອຂ້າມຟາກນີ້ ຄ່າຕົວ 8 ບາດ ຢູ່ໄອຄອນສະຫຍາມເດີທ່ານຜູ້ຊົມເດີ. ດູ ດູ ເຂົາເຈົ້າເດີນລົງ. ອໍ ເຕັມເຮືອເຕັມລຳແນ່ໆເລີຍ ເນຍ ເຮືອຂ້າມຟາກເນຍ ໄອຄອນສະຫຍາມຂົນສົ່ງເນາະ ຂົນສົ່ງໄອຄອນສະຫຍາມ ໄປສາທອນ. ໂອ້ໂຫ ໄມ່ທຳມະດາທ່ານຜູ້ຊົມ. ເຍອະມາກໆ ຫຼາຍອີ່ຫຼີ. ໂອ້ ປາດ ດູເຂົາເຈົ້າເດີນລົງໄປ. ປາດໂທ້ ຍາມຄ່ຳຄືນໄມ່ມີວັນງຽບເຫງົາທ່ານຜູ້ຊົມ. ໂອ້ ເຮົາມາດູອີກ ເຮືອໂຮງແຮມສັກກະໂຍກ. ຕົງນີ້ກໍເຂົາເຈົ້າລໍຕຽມຕົວເນາະ ຊື້ຕົວເຮືອ ມາຢືນລໍກັນຢູ່ຕົງນີ້. ຢູ່ໄອຄອນສະຫຍາມທ່ານຜູ້ຊົມ ດູ ດູ ເຫັນໄໝຄັບ ໂດເຣມອນຍັງຢູ່ເລີຍ. ໃຜໆກໍຝາກກົດໄລ ກົດແຊ ກົດຕິດຕາມ ຄອມເມັນຕິຊົມໄດ້ເດີທ່ານຜູ້ຊົມເດີ. ຄລິບນີ້ເພິ່ນໄທຈະຂໍລາຈົບແຄ່ນີ້ກ່ອນ ພໍ້ກັນຄລິບໜ້າ. ຂອບຄຸນຄັບ.